हेलो फ्रेंड्स, गुड मॉर्निंग। वेलकम टू आवर चैनल। तो आज आम सकाल सकाल आसी पहुँचीचु ओसीएल सीमेंट कंपनी रे। तो आम आज कौन पाई आसु चलन देखिए। तो बर्तमान देखो आम पहुँची सारापर आमर केमती वेलकम करती चंदन एंड रोज देकी। ए मैडम को देखो रोज पूरा मुंडे मारी स्टाइल मारिबा आरंभ करदे। मो वीडियो बना बना कर एठी देखो आम डांसर माने रेडी हो सारे डांस पाई। सब पूरा गुलाबी गुलाबी। बर्तमान प्रोग्राम स्टार्ट हो गला। आसन देखिए पूरा वीडियो। मीरा की वीणा कल्पना की उड़ान है। झांसी की रानी मदर टेरेसा से विरंग है। नारी की कोख से जन्मते महान पुरुष, इसलिए नारी तुम पुरुषों से भी महान है। मैं श्वेता सिन्हा एवं हूँ कविता साहू। इस अंतर्राष्ट्रीय महिला दिवस पे आप सभी का डालमिया परिवार की ओर से स्वागत है। यह आमर सौभाग्य जी आम मध्य किसी विशेष अतिथि उपस्थित अच्छा। आज मुख्य अतिथि भाव जोग आमर सम्मानित अतिथि भाव जोग श्रीमती श्रद्धा पाणिग्राही जी की ओडिया अभिनेत्री एवं सामाजिक कर्मी। जगन्नाथ, जय जगन्नाथ। यहाँ पे उपस्थित सभी सम्मानीय और आदरणीय सभी को मेरा प्यार भरा प्रणाम, नमस्कार। और आप सभी को, जैसे सबको पता है, आज हम वुमेन्स डे सेलिब्रेशन के लिए यहाँ इकट्ठा हुए हैं। तो आप सभी को अंतर्राष्ट्रीय महिला दिवस की बहुत बहुत सारी शुभकामनाएं एवं बधाई। जिस तरह से हम हर बार 8 मार्च को वुमेन्स डे सेलिब्रेट करते हैं, ये हमारा कल्चर नहीं है, ये हमारा त्यौहार नहीं है, ये हमारा सेलिब्रेशन नहीं है। पर देखा जाए तो इसके पीछे जो उद्देश्य है वो बहुत अच्छा है कि कहीं ना कहीं जो हमारी महिला है, कहीं ना कहीं जो जिसका योगदान रहता है पूरे जीवन भर, तो उसको एक दिन हम स्पेशल फील करवाएं तो उसमें कोई बुरी बात नहीं है, बहुत अच्छी बात।
ଜିପିର ସମ୍ପାଦପୁର ଗ୍ରାମରୁ ଆସିଅଛି। ମୁଁ ଗରଡ଼ ଗାଁ ଜିପିରେ କୃଷି ମିତ୍ର ଭାବରେ କାମ କରୁଛି। ଆମର ଡାଲମିଆ କମ୍ପାନୀ 9ଟି ଜିପିରେ ବହୁତ ସାରା ଉନ୍ନତମୂଳକ କାମ କରୁଛି, ଯେମିତିକି ସ୍ୱାସ୍ଥ୍ୟ ଉପରେ ଆମର UMM ହେଲାଣି ମିଳୁଛି, ମେଡ଼ିସିନ, ଚକ୍ଷୁ ପରୀକ୍ଷା, ଟିବି ରୋଗ ଉପରେ ସ୍ୱାସ୍ଥ୍ୟ ସଚେତନତା ଶିବିର ଅନୁଷ୍ଠିତ କରି ଅନେକ ଉନ୍ନତମୂଳକ କାମ କରୁଛି। କରିବା ଏବଂ ତାଙ୍କ ମୁହଁରୁ କିଛି ମିଠା କଥା ଶୁଣିବା। ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। କହିବାକୁ ଗଲେ ମୋ ପାଖରେ ଭାଷା ନାହିଁ କିଛି କହିବା ପାଇଁ। ଏ ମଞ୍ଚ ଉପରେ ଏତେ ସୁନ୍ଦର ପରିବେଷଣ, ସାମାଜିକ ବାର୍ତ୍ତା ଏସବୁ ମୁଁ ଏଇଠି ପାଇବି ବୋଲି ଭାବିନଥିଲି। ସେଇଥିପାଇଁ ତ ପ୍ରଥମେ ନିଜକୁ ଧନ୍ୟ ମନେ କରୁଛି। ମୁଁ ଯଦି କୌଣସି ବି କାରଣବଶତଃ ଏଠିକି ଆସିପାରିନଥାନ୍ତି ତାହେଲେ ମୋର ଦୁର୍ଭାଗ୍ୟ ହେଇଥାନ୍ତା କି ଏତେ ସୁନ୍ଦର ଆୟୋଜନ, ଏତେ ଗୋଟେ ସୁନ୍ଦର ଜିନିଷକୁ ମୁଁ ମିସ୍ କରିଥାନ୍ତି। ଯେଉଁମାନେ ବି ଏଠି ବସିଛନ୍ତି, ମୁଁ ଜାଣିଛି ଏବେ ଯେଉଁ କିଛି ସମୟ ଆଗରୁ ନାଟକ ଗଲା, ସମସ୍ତଙ୍କ ଜୀବନ ସହିତ କିଛି ନା କିଛି ମିଶିଥିବ। ଆପଣମାନେ ତା ଭିତରୁ କିଛି ନା କିଛି ନିଜ ଜୀବନରେ ଅନୁଭବ କରିଥିବେ କିମ୍ବା ପାଖାପାଖି। ଡାଲମିଆ ସିମେଣ୍ଟ ଟିମ୍ର ସବୁ ମେମ୍ବର୍ସ ମାନଙ୍କୁ ମୋର ବହୁତ ବହୁତ ଧନ୍ୟବାଦ, ନମସ୍କାର। ଆମର ଏଠି ୟଙ୍ଗ ଏନର୍ଜେଟିକ୍ ନାରୀ ନେତ୍ରୀମାନେ ବସିଛନ୍ତି, ସରପଞ୍ଚ, ସମିତି ସଭ୍ୟ, ବ୍ଲକ ଅଫିସର, ସମସ୍ତଙ୍କୁ ନମସ୍କାର। ବହୁତ ଖୁସି ଲାଗିଲା ଯେତେବେଳେ ଏଠି ମ୍ୟାଡ଼ାମ୍ ଆନାଉନ୍ସ କରୁଥାନ୍ତି, କବିତା ମ୍ୟାଡ଼ାମ୍, କି ସରପଞ୍ଚ ମ୍ୟାଡ଼ାମ୍, ସମିତି ସଭ୍ୟ ମ୍ୟାଡ଼ାମ୍, ବ୍ଲକ ଅଫିସର ମ୍ୟାଡ଼ାମ୍। ବହୁତ ଖୁସି ଲାଗିଲା କି ପ୍ରକୃତରେ ଆମେ କେତେ ଆଗେଇ ଯାଇଛେ। ଯେଉଁଠି ଆଗରୁ ନାରୀମାନଙ୍କୁ ଘରୁ ବାହାରିବାକୁ ଦିଆଯାଉନଥିଲା, ଆଜି ନାରୀମାନେ ଦେଶ ଦୁନିଆ ଚଲାଉଛନ୍ତି। ତ ସେଇମାନଙ୍କ ପାଇଁ ଗୋଟେ ଜୋରଦାର ତାଳି ହଉ। ଆପଣମାନେ କେବେ ଭାବିଛନ୍ତି କି ଯେ ଏବେ ଯୌତୁକ ପ୍ରଥାର ଗୋଟେ ନାଟକ ଚାଲିଥିଲା, ଆମେ ବହୁତ ସମୟରେ ଶୁଣୁ କି ଚାଷୀ ଆତ୍ମହତ୍ୟା, ବହୁତ ଜାଗାରେ କରରେ ବୁଡ଼ି ଯାଆନ୍ତି, ଚାଷୀମାନଙ୍କୁ ସେତିକି ସୁବିଧା ସୁଯୋଗ ମିଳେନି। କିନ୍ତୁ ଗୋଟେ ଝିଅର ବାପା କ'ଣ କ'ଣ ସହେ ସେଟା ଦୁନିଆ ଲୋକ ଦେଖିପାରନ୍ତିନି। ମୁଁ କିଛି ଜାଗାରେ ଦେଖିଛି ବାପାମାନେ ଝିଅ ବାହାଘର କରିବା ପାଇଁ ଋଣ ଆଣନ୍ତି, ନିଜର ଜମି ଘର ବିକ୍ରି କରନ୍ତି, ସୁନା ଦୋକାନରୁ ଲୋନ୍ରେ ଆଣିକି ଝିଅର ବାହାଘର କରାନ୍ତି। ଭାଗ୍ୟ ଭଲ ଥିଲେ ସବୁ ଭଲରେ ଯାଏ। ଯଦି ପୁଅ ଘର ଶାଶୁଘର ଭଲ ମିଳିଗଲା, ଯଦି ଟିକେ ବି ଖରାପ ପଡ଼ିଲା ପୁରା ପରିବାରଟା ଛିନଭିନ ହେଇଯାଏ। ମୁଁ ଏଇଥିପାଇଁ କହୁଛି କି ଯାହା ହେଇଯାଇଛି ହେଇଯାଇଛି, କିନ୍ତୁ ଯାହା ହେବାକୁ ଯାଉଛି ଆଗକୁ, ଆମ ଭବିଷ୍ୟତ ସବୁ ଆପଣମାନଙ୍କ ହାତରେ ଅଛି, ନାରୀମାନଙ୍କ ହାତରେ ଅଛି। ଆପଣମାନେ ଭାବିଛନ୍ତି କି ଗୋଟେ ମା ବହୁତ ଭଲ ମା, ଗୋଟେ ସ୍ତ୍ରୀ ଲୋକଟେ ଯେତେବେଳେ ମା ହୁଏ ଗୋଟେ ଭଲ ମା ହେଇଥାଏ, କିନ୍ତୁ ଯେତେବେଳେ ସେ ଶାଶୁ ହେଇଯାଆନ୍ତି, ସେଇ ମାଟା ହିଁ ଯେତେବେଳେ ଶାଶୁ ହୁଅନ୍ତି ସେ କାହିଁକି ଖରାପ ହେଇଯାଆନ୍ତି, କାହିଁକି ବୋହୂକୁ ନିଜ ଝିଅ ଭଳିଆ ଦେଖିପାରନ୍ତିନି। ଆମେ ସେଟା ସମସ୍ତେ ନିଜ ଜୀବନରେ ଫିଲ୍ କରିଛନ୍ତି ନା। ଆପଣମାନେ ଚେଷ୍ଟା କରନ୍ତୁ ଯେମିତି ଆଗକୁ ଆପଣଙ୍କ ଘରକୁ ବୋହୂଟିଏ ଆସିବ, ସେ ନିଜକୁ ଆପଣଙ୍କ ଘରର ଝିଅ ବୋଲି ଭାବୁ, ବୋହୂ ବୋଲି ନ ଭାବୁ। ଯେବେ ସେ ଆପଣଙ୍କୁ ମା ବୋଲି ମାନିବ, ଆପଣମାନେ ତାକୁ ଝିଅ ଭଳିଆ ସ୍ୱୀକାର କରିବେ, ସେତେବେଳେ ସମସ୍ତେ ଖୁସିରେ ରହିବେ। ନାରୀ, ଆପଣମାନେ ମୋତେ ବହୁତ ସାରା ଭଲ ପାଇବା ଦେଇଛନ୍ତି। ଆମ ଘର ଲକ୍ଷ୍ମୀରେ, ନନ୍ଦିନୀ ଚରିତ୍ରରେ, ମୋ ଦେହେ ବୋଳିରେ ତୋ ଦେହ କଳା ଶ୍ରଦ୍ଧା, ଏବେ ଚାଲିଥିଲା ଖୁସିର ଛୁଙ୍କର ଖୁସି। ତ ମୁଁ ବହୁତ ଭାଗ୍ୟବାନ ମନେ କରେ ନିଜକୁ କି ସବୁବେଳେ ମୋତେ ଗୋଟେ ଏମିତିଆ ଚରିତ୍ର ମିଳିଛି ଯେଉଁଥିରେ ମୁଁ ନାରୀମାନଙ୍କର ତ୍ୟାଗ, ସେମାନଙ୍କର ବଳିଦାନ, ସେମାନଙ୍କ ଘର ଲୋକ ପରିବାରମାନଙ୍କ ପାଇଁ ଯେତେ ସବୁ କାମ ରହିଛି ସେସବୁକୁ ଲୋକଙ୍କ ପାଖରେ ପହଞ୍ଚାଇବା ପାଇଁ ସୁଯୋଗ ପାଇଛି। ତ ତା ଭିତରୁ ଆପଣମାନେ ଏଠି ଯେଉଁମାନେ ବି ବସିଛନ୍ତି ସମସ୍ତଙ୍କ ପାଇଁ ଗୋଟେ ଡାଇଲଗ ବୋଲି କହିପାରିବେ ଆପଣମାନେ, ସେଟା ମୁଁ କହିବା ପାଇଁ ଚାହିଁବି। ଗୋଟେ ଝିଅ, ଯେତେବେଳେ ଗୋଟେ ଝିଅ ଜଣଙ୍କ ଘରେ ଜନ୍ମ ହୁଏ ତାକୁ ଲକ୍ଷ୍ମୀ ବୋଲି କୁହାଯାଏ। ଯେତେବେଳେ ଗୋଟେ ଝିଅ ତା ବାପ ଘର ଛାଡ଼ି ଶାଶୁ ଘରକୁ ଯାଏ, ଅଜଣା ଲୋକଙ୍କୁ ନିଜର କରେ। ଗୋଟେ ସ୍ତ୍ରୀ ନିଜ ସ୍ୱାମୀ ପାଇଁ ବ୍ରତ କରେ, ଉପବାସ କରେ। ଗୋଟେ ଭଉଣୀ ନିଜ ଭାଇକୁ ରାକ୍ଷୀ ବାନ୍ଧିବା ପାଇଁ ବର୍ଷଟେ ଅପେକ୍ଷା କରେ। ଆଉ ମାର ତ ତୁଳନା ହିଁ ନାହିଁ। गोटे माँ पछे निजे भोक उपासरे रही जाए हेले निज छुआर कष्ट केबे भी देखि पारेनी। आज समाज रे जहाँ भी सब असुविधा होची नारी को दोष दिया जाउची।
कह जाउची कर्ण नारी गोटे अलक्षणी ठीक कि ना प्रत्येक नारी भितर गोटे गोटे लक्ष्मी अछंती जदि आपण ताकू लक्ष्मी भली पूजिबे तारे ताठू लक्ष्मी पाइबे जदि आपण तार दुर्गा आउ काली रूप देखिबा पई चेष्टा करिवे ताले ता भी ता भितर अछि तो निर्भर करे आम समाज उपरे आमर मनीष सभ्यता उपरे कि आपण मैंने नारी रो को रूप देखिबा को चाहउचंती लक्ष्मी दुर्गा ना काली आ गोटे जिनस कहबी कि स्त्री माने सब बेले सहंती कि ना ना हाँ सहउचंती किछि सहिबाकू पड़े कहीं ना आमे माने भाबू कि आमे सान बेलू देखी आसचु ना मु देखी आसची मो मम्मी रो देह खराब थिले भी से घर हाँ करदेवी कौन मो स्वामी आसिकी करेंगे मु संभाली देवी घर मु सान बेलू सैया देखी देखी आसची तो मो भितर भी सैया रहिबो आम समाज को आम बदलैवा दरकार नहीं मु भावे कि भगवान स्त्री मानकु सेतिके शक्तिशाली बनैचंती कि से माने ये सब करि परिबे आमे दुर्बल नुह
देखिपे केते लंबा लाइन लगी। वर्तमान गिफ्ट रो समय आसीगला। देखिया कौन गिफ्ट मिलूची। टेक्सटाइल तो फ्रेंड्स ये थिला आजिर ब्लॉग। देखिले केते सुंदर भाव में महिला दिवस सेलिब्रेशन होची। तो वीडियो जदि भल लगी थाए लाइक करिए शेयर करिए।